আরে বুহেন কি সাথে গোড় কারো জানি কথা বলে গো চাওলো মানে আরে বুহেন কি সাথে গোড় কারো জানি আরে কথা বলে গো চাওলো মানে পয়সা বড়ি যে দিবি পড়ুছে পয়সা বড়ি যে দিবি পড়ুছে পয়সা বড়ি যে দিবি পড়ুছে তাকে টিকে আসলো নে কোন এମିତି ଆସିକି ଝାମ୍ପି ହେଇଯାଉଥିଲୁ ମୁଁ କଣ କରିବି ଯେ ମୋ ଗୋଡ଼ଟା ଖସିଗଲା। ତୋ ଗୋଡ଼ଟା ଖସିଗଲା ଏ ବୟସରେ ଯଦି ଗୋଡ଼ ଖସୁଛି ବୁଢ଼ୀ ହେଇଗଲେ କୋଉ ଜାଗାରେ ଯାଇକିରି ପଶିଯିବୁ। ଏ ପଡ଼ା আরে বুহেন কি সাথে গোড় কারো জানি কথা বলে গো জানো মানে আরে বুহেন কি সাথে গোড় কারো জানি আরে কথা বলে গো জানো মানে কথাটা বুঝি পারছো তো? হ্যাঁ আরে তুমর যে মার লাগি আমার সেনাপতি କଣ ହେଲା ମ আরে রাতি সারা হেলে মুতি কেবে ছড়া যদি গুরস খাইতে সামনে পড়ে পাঠাবে পছাড়ে খাই মাইছিয়া বলে বা না মোর তো ভাষা খারাপ গলা এ ধন সে ভুলবালি ତାପରେ କଣ ହେଲା ভুলবালি গলা দিছ তারপর কোন না কইবে ହଁ আরে তুমর যে মার লাগি আমার সেনাপতি এই গলে ন পাগল এই গলে ন রে এ পাগল আয় গো এই গলে ন রে পাগল সেরে তাকর তুমি হে বমর সেরে তাকর তুমি হে বমর রূপা সঙ্গে নে মিহি আরে রেহের বতা গো সুন্দরী সজনী আঠরি একি আরি চেরনি রেহের বতা গো সুন্দরী সজনী আঠরি একি আরি চেরনি আসো ভয় করনা আসো রাস্তারে মু পরিশ্রা করতেছি କଣ କରିଛୁ রাস্তারে মু পরিশ্রা করতে এ না রাস্তাকে মু পরিষ্কার করতেছি রাজদেবাকে বুঝাই দিয়েছি তুম কথারে রেডি এবে তুমি গাড়ি যেটা মুড়ি মারুছি মুড়িকি চাল বাটরে গোড় কি পোড় কি মুড় কি সর কটকড়াও নাই রাজদেবাকে বুঝাই দি তুম কথা সে রেডি
ଏ ସମକା ସମକା ଆରେ କଣ ହେଲା ଆରେ ଜଟ ଯାହା କହୁଛି ସେଇ କଥାଟା କଣ ସତ? ମାନେ ଚଟ ମୁଛ ଯୋଉ ବୁଝେଇଲେ ହଁ ମାନେ ମୁନା ତାଙ୍କ କଥାରେ ରାଜି ମାରଣ ଚାପୁଳି ଯା ରେ ନାଚ ଯେମିତିଆ ନାଚ ମାଇ କୁତି ଦୌଡ଼ି ଦବ ଏ ଜଟ ଆଜ୍ଞା ଆରେ ମୁଁ ଏତେ ବୁଝେଇଲା ପରେ ବି ଯେମିତି ବୁଝିଲି ଯେ ତୋରି କଥାରେ ହଁ କହିଲେ ଦେଖ। ଆମେ କି ମନ୍ତ୍ର ଜାଣିଛୁ ଆପଣ ଛାଏ ଫୁଟଅପ୍ କରିଦେଇଛି କଥା ଏ ସମକା ଆରେ ଥରୁଟେ ଖାଲି କହିଦିଅ ମାରାଣା ଆରେ ଥରୁଟେ ଖାଲି କହିଦିଅ ମୁଁ ତୁମକୁ ଭଲ ପାଇ ବୋଲି ଆରେ କୁହ ସମକା ହଁ ଆରେ କୁହ ନା ଆରେ କାହିଁ ଲାଜ କରୁଛ ହଁ ସାଦରେ ଦେଖୁଛ ହଁ ତମେ ଏତେ ଭଲ ବୋଲି ମୁଁ ଜମା ଜାଣିନି ମୁଁ ଜମାରୁ ଖରାପ ନୁହେଁ ସମକା ଆରେ ମୁଁ ବି ଗୋଟାଏ ମଣିଷ ମୋର ବି ମନ ଅଛି ଅଛି? ମୋର ବି ହୃଦୟ ଅଛି ଅଛି ବିରାଟ ବଡ଼ ହୁର୍ଦ ଅଛି ଯେମିତିକି ସେ ହୁର୍ଦରେ ସକାଳେ ପିଲାମାନେ ଯାଇକରି ବେଟ୍ ବଲ୍ ଖେଳୁଛନ୍ତି ହୁର୍ଦ ନା କୁହ ନା ଜାଣିଛ ଆରେ କୁହ ନା ମତେ ଯେ ସମୟଠୁ ଚଟ ମୁଛ ବୁଝେଇଛ ହଁ ସେ ସମୟଠୁ ମୁଁ ମଧ୍ୟ ତମକୁ ଭଲ ପାଏ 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 ଦିଟା ଅକ୍ଷର ବାକି ରହିଗଲା ଦିଟା ଅକ୍ଷର ଆରେ କୁହ ନା ଦିଟା ଅକ୍ଷର ବାକି ରହିଗଲା ପାଏ ପାଏ ମନେ ପକାଇ ଦଉଛି ପାଏ ମାନେ ଭଲ ଆରେ କୁହ ନା ପାଏ ମାରଣ ଏ ଚଟ କି ଭାଗ୍ୟ ମୋର ରେ ସିଏ ତ ଭଲ ପାଇବି ବୋଲି କରି କହିଲେ ତୁମେ ଏମିତି କାହିଁକି ଛାଟି ହଉଛ ଆଉ କେମିତି ଛାଟିବି ଏତେ ଦିନ ପରେ ଯେଉଁ ଦିନ ଠାରୁ ଯେମାଦେଇକୁ ଦେଖିଲି ସେଇ ଦିନ ଠାରୁ ମୁଁ ଏକ ତରଫା ଭଲ ପାଉଥିଲି ଆଜି କିନ୍ତୁ ଆମେ ଉଭୟଙ୍କୁ ଭଲ ପାଉଛୁ ଭଲ ପାଉଛନ୍ତି। ଆଉ କେମିତି ଛାଟି ହେବି ସେଥିପାଇଁ ଛାଟି ହେଇକରି ତ ଗୋଟାଏ ଅଙ୍ଗ ଚାଲି ଯାଇଛି ଆୟୁ ଠିକ ଅଛି ତାହେଲେ ଆସ ଆସ ସମୁକା ଆରେ ତୁମେ ଭଲ ପାଉଛ ମୁଁ ଭଲ ପାଉଛି ଲାଜ କରିବାରେ କ'ଣ ଅଛି ଏ ସମୁକା ମୋର ଏ ବିଶାଳ ବାହୁବନ୍ଧନରେ ତୁମକୁ ଛନ୍ଦି ଦେବା ପାଇଁ ଯାଉଛି ଆରେ ଆସ ନା ମୁଁ ଆରେ ମଧ୍ୟ ଆସ ତମ ଅଙ୍ଗକୁ ସ୍ପର୍ଶ କରିବା ପାଇଁ ହଁ। ଅନେକ ସମୟ ଅପେକ୍ଷା କରି ରହିଛି ଆରେ ଆସ ସତ୍ୟ? ଆସ ସମୁକା ଯିବି। ଆଉ ତୁ ଲାଜ କରୁଛ ନା କ'ଣ ଆଁ? ଆରେ ଭଲ ପାଉଛ ତୁମେ ମୁଁ ଭଲ ପାଉଛେ ଲାଜ କରିବାର କ'ଣ ଅଛି ଆରେ ଆସ ଆହୁରି ଟିକେ ପାଖକୁ ଆସ ଆସ ସମୁକା ଆରେ ଆସ ନା ଇଏ ମାନେ ନା ଏ ଜଟ ସମୟ ହେଇପାରେ। ଚାଲ ଆରେ ଚାଲ ଆଜ୍ଞା ମୁଁ ଟିକେ ଦେଖନ୍ତି ନିରୋଳ ଆକାଶ ଏ ନିରୋଳ ଆକାଶର ନୀଳ ଛାଇ ତଳେ କେବଳ ତମେ ଆଉ ମୁଁ ଆଉ ତୁମେ ସତ୍ୟ ଆସ ଶାବକା କାହିଁ ବିଳମ୍ବ କରୁଛ ଠିକ ଅଛି ତାହେଲେ ଶାବକା ଶାବକା ଆରେ ଆସ ନା ଆଉ ଟିକେ ପାଖକୁ ଆସ ଆସ ଶାବକା ଶାବକା କାହିଁ ଲାଜ କରୁଛ ଶାବକା ଶାବକା ଆରେ ଆସ ନା ଆରେ କଣ ମୁଁ ତ କଥା ରାଜା ଯିବି ନା ଜମାରୁ ନୁହଁ ଆରେ ତୁ